ສະບາຍດີ ມາພົບກັບທອງດຳອີກຕາມເຄີຍເນາະ. ມື້ນີ້ທອງດຳຊິພາມາເຮັດນ້ຳພິກແຄບໝູ. ກ່ອນອື່ນກໍມາເບິ່ງກັນເລີຍເນາະ. ອັນນີ້ກໍມີແຄບໝູ ມີໝາກເຜັດປົ່ນ ມີນ້ຳຕານ ແລ້ວກໍເກືອ ແລ້ວກໍອັນນີ້ກະທຽມຈຽວ ແລ້ວກໍຫອມແດງຈຽວເນາະ. ເຄື່ອງເຮົາກໍບໍ່ມີຫຍັງຫຼາຍເນາະ ກໍມີປະມານນີ້. ອັນນີ້ເຮົາກໍມາເລີ່ມກັນເລີຍ. ກ່ອນອື່ນກໍມາຕຳແຄບໝູກ່ອນເນາະ. ອັນນີ້ແຄບໝູເຮົາຕຳກໍບໍ່ໄດ້ຕຳລະອຽດຫຼາຍເນາະ ຕຳພໍມັນຫຍາບໆ ພໍແບບ ພໍມັນແຫຼກແດ່ຈັກໜ່ອຍ ແຕ່ບໍ່ໃຫ້ແຫຼກແບບລະອຽດເລີຍເນາະ ແຕ່ພໍມັນແບບ ຈັ່ງໃດກໍຍັງເປັນຫຍາບໆຢູ່ນະເນາະ. ຕຳໄປເລື້ອຍໆ. ດ້າມເຂັມຍາວຊີ້ເລກ 12 ດ້າມຊີ້ເລກ 7 ຈະເປັນເວລາ 7 ນາລິກາ ຫຼືເປັນເວລາອະໄລບ້າງ 7 ນາລິກາ ວ່າຖືກຕ້ອງ ໃນທຸກຂໍ້ 14 ສີ່ກໍເປັນອະໄລ ເຮົາກໍຕຳບຸບໆ ເອົາພໍມັນແຫຼກ ແຕ່ວ່າບໍ່ໃຫ້ມັນລະອຽດຫຼາຍເນາະ. ເຂັມສັ້ນຊີ້ເລກ 7. ສ່ຳນີ້ກໍພໍແລ້ວເນາະ. ແລ້ວບັດນີ້ເຮົາກໍຕັກໃສ່ອັນຖ້ວຍໄວ້ກ່ອນ. ບັດນີ້ເຮົາກໍມາເລີ່ມ ແລ້ວເຮົາກໍມາເລີ່ມປະສົມກັນເລີຍເນາະ. ຄ້າງໝໍ້ຂຶ້ນ ແລ້ວກໍໃສ່ແຄບໝູທີ່ເຮົາຕຳໄວ້ລົງໄປ ແລ້ວກໍໃສ່ກະທຽມຈຽວ ແລ້ວກໍໃສ່ອັນຫອມແດງຈຽວ ໃສ່ໝາກເຜັດ ໝາກເຜັດປົ່ນ ແລ້ວກໍໃສ່ນ້ຳຕານ ໃສ່ເກືອ. ອັນນີ້ເຮົາກໍມາຄົນມາຄຸກໃຫ້ມັນເຂົ້າກັນເນາະ. ໄຟນີ້ເປີດໄຟອ່ອນໆເດີ, ຄັນເປີດໄຟແຮງດຽວມັນຊິໄໝ້ເນາະ. ເຮົາກໍມາຄົນມາຄຸກໃຫ້ມັນເຂົ້າກັນ. ອັນນີ້ກໍຄົນໄປເລື້ອຍໆເນາະ ໃຫ້ແບບນ້ຳຕານເຮົາມັນລະລາຍແດ່ໜ້ອຍໜຶ່ງ ແລ້ວກໍເຂົ້າກັບເກືອເຮົາເນາະ. ຄັນມັນເຜັດຫຼາຍກໍໃສ່ແປ້ງນົວລົງໄປໄດ້ເນາະ. ແຕ່ດຽວນີ້ ດຽວທອງດຳຊິລອງຊີມເບິ່ງກ່ອນວ່າມັນເຜັດບໍ່. ຄັນມັນເຜັດ ດຽວກໍຊິເຕີມແປ້ງນົວລົງໄປໜ້ອຍໜຶ່ງ ຫຼືວ່າໃຜມັກຫຼາຍກໍເຕີມຫຼາຍໄດ້ເນາະ ແປ້ງນົວ ແລ້ວແຕ່ຄົນມັກ. ນີ້ເຮົານຳເຕີມແປ້ງນົວລົງໄປໜ້ອຍໜຶ່ງເນາະ. ນີ້ ບັດນີ້ເຮົາກໍໄດ້ແລ້ວ ກໍຊິປະມານນີ້ເນາະ. ອັນນ້ຳພິກແຄບໝູ ຫຼືວ່າແຈ່ວຫຍັງກໍ ແຈ່ວຄຽບໝູຂອງເຮົາເນາະ. ນີ້ໄດ້ແລ້ວ ກິນກັບເຂົ້າເຈົ້າຮ້ອນໆເນາະ ແຊບຫຼາຍ. ມື້ນີ້ກໍທອງດຳກໍສ່ຳນີ້ກ່ອນເນາະ ຂໍລາທ່ານຜູ້ຊົມໄປກ່ອນ. ຢ່າລືມກົດຕິດຕາມ ກົດກະດິ່ງ ເພື່ອເປັນກຳລັງໃຈໃຫ້ທອງດຳແດ່ເດີ. ບາຍບາຍ.